ແລະ ຜົນລັບໂດຍຄູເປັນຄົນຕັ້ງໂຈດຂຶ້ນມາ ແລະ ຄູເປັນຜູ້ສະຫຼຸບຜົນລັບ. ກ່ຽວກັບສື່ແຫຼ່ງການຮຽນຮູ້ ແມ່ນເບິ່ງຕາມປຶ້ມແບບຮຽນ ແລະ ອາດຈະໂຫຼດເອົາຢູ່ເຊັ່ນກັນ. ການວັດ ແລະ ປະເມີນຜົນ ຮູ້ປະສົບການຮຽນຮູ້. ນັກຮຽນທຸກຄົນຕ້ອງຮູ້ແກ້ບັນຫາການບວກລົບຄູນຫານຈຳນວນຈິງດ້ວຍຕົວເອງ. ວິທີການ ຈັດເປັນກຸ່ມ. ค่ะ ໃນນາມຂອງທີມງານຂອງທ່ານອາຈານ ດຣ. ວິທະຍາວົງ ວົງກາ นะคะ ແລ້ວກໍຕົວເອງนะคะ ດຣ. ສຸພາລັດ ສອນນອກ นะคะ ຂໍຂອບຄຸນທ່ານອາຈານທຸກທ່ານนะคะ ແລ້ວກໍຫວັງວ່າໃນການແລກປ່ຽນຮຽນຮູ້ໃນຄັ້ງນີ້ ທ່ານອາຈານທຸກທ່ານຈະໄດ້ຮັບຄວາມຮູ້ ແລ້ວກໍປະໂຫຍດ ເພື່ອນຳກັບໄປໃຊ້ງານໄດ້ເປັນຢ່າງດີนะคะ ເອົາສັ້ນໆເນາະ ຫວັງວ່າເຮົາຈະມີໂອກາດໄດ້ເຈີກັນອີກໃນຄັ້ງຕໍ່ໆໄປ ແລະ ຄົງຈະມີໂອກາດໄດ້ໄປທ່ຽວວຽງຈັນ ໃຊ່ ຢ່າງແນ່ນອນ ຢ່າງແນ່ນອນ ຕ້ອງໄປຢ່າງແນ່ນອນนะคะ ໃຊ່ຄ່ະ ຂອບຄຸນມາກຄ່ະ ຂອບຄຸນຄ່ະ นะคะ ຂອບຄຸນຄ່ະ นะคะ ດຣ. นะคะ นี่นะคะ อาจารย์ชื่อว่าสถานที่ชื่อใหม่นะคะ MAI ค่ะ ชื่อใหม่นะคะ ก็นะคะ ในนามของ ดร. ธีรพงศ์ วิริยานนท์นะคะ ของคณะครุศาสตร์นะคะ ขอเรียกดีวันนี้แลกเปลี่ยนเรียนรู้ซึ่งกันและกันนะคะ ได้แลกเปลี่ยนเรียนรู้นะคะ หวังว่าอาจารย์นะคะ จะได้รับ เรียกว่านำแลกไปวิธีการต่างๆเนาะนะคะ นำไปใช้นะคะ ขอนะคะ อาราธนานะคะเนาะนะคะ พระบาทสมเด็จนะคะ พระจอมเกล้านะคะ ของเรานะคะ ขอให้ยังไงนะ ขอให้มีความกระจ่าง ใช่ค่ะ เจอสิ่งดีๆเข้ามานะคะ ขอบคุณค่ะ แล้วก็คนสุดท้ายแล้วที่จะพูด ก็หวังเป็นอย่างยิ่งนะคะว่าการมาอบรมครั้งนี้นะคะ ก็ถือซะว่าเป็นการแลกเปลี่ยนเรียนรู้เนาะ เพราะอาจารย์ก็อยู่ในฟิลของครูมานานเหมือนกัน และอยู่มาโดนเนาะ หลายคนก็อยู่มาโดน เพราะฉะนั้นอาจจะมีเกร็ดเคล็ดลับเล็กๆน้อยๆให้อาจารย์ได้ฟังแหน่เนาะ บางคนอาจจะพัฒนาเพื่อนเนาะ เป็นวิชาหลายอย่าง เพราะฉะนั้นก็ขออภัยด้วยถ้าสิ่งไหนที่เฮ็ดไปแล้วมันผิด มันบ่ถูก อิหยังก็ขออภัยด้วย แต่สิ่งที่อยากที่ให้อาจารย์จดจำก็คือสิ่งที่ดี แล้วก็สิ่งอย่างที่อาจารย์ยังบ่เคยฮู้ บ่เคยได้ เอากลับไป พวกเฮาก็สิดีใจเนาะ แล้วก็คิดว่ามันเป็นประโยชน์กับอาจารย์ ก็ขอขอบคุณหลายที่อุตส่าห์นั่งฟัง ที่มาร่วมแลกเปลี่ยนเรียนรู้กันเนาะ ค่ะ ขอบคุณค่ะ สวัสดีค่ะ ค่ะ ສູງ ຍັງນັບເປັນວິທະຍາກອນ ແລະ ກໍຜູ້ຊ່ວຍວິທະຍາກອນທັງໝົດ ທີ່ໃຫ້ຄວາມຊ່ວຍເຫຼືອພວກຂ້າພະເຈົ້າເນາະ. ຖືວ່າຂ້າພະເຈົ້າມາໃນຊຸດນີ້ ຖືວ່າມາຖືກຈຸດທີ່ວ່າພວກຂ້າພະເຈົ້າຕ້ອງການ ແລະ ກໍຢາກໄດ້ ແລະ ກໍວິທະຍາກອນກໍໄດ້ໃຫ້ຄວາມຮູ້ແກ່ພວກຂ້າພະເຈົ້າຢ່າງຫຼວງຫຼາຍ ຢ່າງມະຫາສານເນາະ ທີ່ວ່າພວກຂ້າພະເຈົ້າໄດ້ຮັບ. ຊັ້ນແລ້ວກໍຂອບໃຈທັງໝົດທຸກວິທະຍາກອນທີ່ໃຫ້ຄວາມອົບອຸ່ນ ຮັກແພງ ແລະ ກໍຊ່ວຍເຫຼືອພວກຂ້າພະເຈົ້າ ກະອີ່ມໜຳສຳລານກັນ ກັບບ້ານນີ້ກະນ້ຳໜັກຂຶ້ນ ນ້ຳໜັກຂຶ້ນຢ່າງໃຫຍ່ວ່າຊັ້ນ. ຈຶ່ງວ່າຂໍຂອບໃຈມາໃນທີ່ນີ້ ທັງ ດຣ. ທີລະພົງ ພ້ອມທີ່ໃຫ້ການຊ່ວຍເຫຼືອ. ໝາຍຄວາມວ່າມາເທື່ອນີ້ບໍ່ແມ່ນຄັ້ງດຽວ ແລ້ວກໍບໍ່ແມ່ນຄັ້ງສຸດທ້າຍ ເປັນເລີ່ມຕົ້ນ ແລ້ວພວກຂ້າພະເຈົ້າກະຈະພະຍາຍາມຈະມາເນາະ ບໍ່ວ່າແຕ່ສ່ວນຕົວ ຫຼືວ່າຈະມາຝຶກອົບຮົມ ພວກຂ້າພະເຈົ້າກໍຈະຂໍມາທີ່ໂຮງຮຽນພະຈອມເກົ້ານີ້ອີກເນາະ ເພາະວ່າວິທະຍາກອນນີ້ໜ້າຮັກໝົດທຸກຄົນ ເທົ່ານັ້ນ ຜູ້ຊ່ວຍທັງແບບວ່າໃຫ້ຄວາມຮູ້ທີ່ບໍ່ຕ້ອງເຊື່ອງໄວ້ຫຍັງເລີຍ ວ່າໃຫ້ໝົດຈິດໝົດໃຈ ໃຫ້ໝົດຈິດໝົດໃຈ ຄືກັນກັບຄົນກັນເອງ ຄືກັນກັບເປັນພີ່ນ້ອງທີ່ຮັກແພງກັນ ແລ້ວກໍຊ່ວຍເຫຼືອກັນຢ່າງເຕັມອົກເຕັມໃຈເນາະ. ວ່າຊັ້ນ ນະ ທີນີ້ກໍຖ້າວ່າໄປເມືອງລາວກໍໃຫ້ໄປຢາມ ໄປຢ້ຽມໄປຢາມ ຖາມຂ່າວຫາພວກຂ້າພະເຈົ້າດ້ວຍເນາະ ເພາະເຮົາມີ Gmail ເປັນກຸ່ມ ສະໝັກຢູ່ ທຸກຄົນກໍຖືວ່າດີໃຈຫຼາຍເນາະ ດີໃຈຫຼາຍທີ່ວ່າໄດ້ມາຝຶກອົບຮົມ ວິທະຍາກອນນີ້ໃຈດີໝົດທຸກທ່ານເລີຍ. ແລ້ວກໍໂອກາດໜ້າ ຫວັງວ່າຄົງຈະໄດ້ມາທີ່ແຫ່ງນີ້ອີກ. ຂໍຂອບໃຈ. ຂອບຄຸນຄ່ະ.